တဲ့နင်းကခိုင်း၌1385ခုတန်ခူလာဆန်ကိုရဲ့စိတ်တွင်မျိုးအာจิตတော်ကုမ္မဏီရှိဝိမလဓမ္မနာတတ္တိကျောင်းတဲ့အတွင်၌အပိုက်ဆိုင်တရာ30ကြိမ်လောက်ရှိတဲ့တရာစခန်းဤအင်းဤဒုတိယမြောက်နေပါတရားစခန်းတရားစခန်းဆိုစွာအာလုံးသီးပြီးထားကြတဲ့တန်းတရားတဆူတဆူပွင့်ပြီးမှပေါ်လာတဲ့တရားစခန်းဒီတရားစခန်းကိုကိုယ်လက်ရှိဘဝခန္ဓာမှာကိုယ်ကိုယ်တိုင်ကနာပြီးကိုကိုယ်တိုင်ကျင့်သုံးလို့အလုံးလုံးနေကြစွာဟာမိမိဤဟောဘေးနာဘေးဒီဘေးကလွတ်ဖို့အတွက်ဆိုစွာတရားစခန်းဝင်အောင်အားစစ်နေရုပ်ပြီးအလုံးစိတ်မှာသိမလဲသဘောပေါက်နေကြစွာတကယ်လေးဟောဘေးနာဘေးဒီဘေးကလွတ်ဖို့အရေးကြခါတခါလုံငန်းမှတပါတခါလည်းမရှိပါ။ငါကညတခါလုံငန်းလို့ခေါ်ရေ။ဩဘိနာဘိတိဘေကလွယ်ဖို့အရေးကြပြီဆိုရင်မိမိခန္ဓာကိုယ်မှာရှိနေတဲ့တရားကိုသိမဲ့နိုင်အောင်ပထမတရားတိတုဖရာထံကကိုယ်တိုင်သင်ယူပြီးကိုယ်တိုင်ကျင့်သုံးလိုက်နာကပါတိခါကျင့်သုံးအနေနဲ့ဆိုပြီးပင်ယူခြင်းကျင့်သုံးခြင်းမောင်များစွာထိမှာအကောင်းဆုံးနဲ့အမွန်အမလိုက်ဆုံးကိုပင်ယူနေစွာလို့နားလေသဘောပေါက်ပြပါဘုန်းကြီးများတရားဓမ္မများဘဝခန္ဓာပုံမောင်များစွာမှာဘဂသာသနာနဲ့သာမကုံမတိခါကြီးဒီပိုင်းတိခါနုတ္တရိယလို့ခေါ်တယ်။ပင်ယူခင်းကျင်းသုံးခင်းထိမှာအကောင်းဆုံးအမလဆုံးကိုတင်ယူဖို့ဆိုစွာဖိတ်လေးမဖိတ်နိုင်လွေလေးမလွေနိုင်ပါ။တရားလုံးစုံကိုသိမယ်လို့မူသောမလဆောင်ဘုရားကိုနှိုက်ကသုတသနမှာပင်ယူကျင်းသုံးခင်းပြီးအမလဆုံးတို့မင်္ဂလာသာပြီးမှတော့ကိုယ်ကတန်ကြာဖိတ်စာလေးလုံးမင်းမဟုတ်နော်ပင်ယူကျင်းသုံးနေလေလက်ရှိတိုက်ခါပြီအသီးကားများလွယ်မလားမလွယ်ပေးများနေမလားအစရှိသည်ဖြင့်တခုမှတန်ကြာဖိတ်စာမလိုလို့နားလေသဘောပေါက်ပါမဆောဘုရားတင်ပြီးလေတရားစကားနဲ့ဖိတ်ပြီအတိတ်ဘဝပုံမောင်များစွာမှာစိတ်ခါနုတ္တရဟောတိပတ္တိမရှိခလို့ဩဘိနာဘိတုဒီဘိတုဤငိမ့်ရာနိဗ္ဗာန်ကိုမရခဆိုစွာနောက်ထောင်ပြေကလေးသိရေကိုခန္ဓာကားလေးသက်ပြပနေလို့လောက်လေဘောခန္ဓာဤဖိတ်ကုံဖိတ်စိန်မှာကြေကြီးအတိတ်ခန္ဓာဤဖိတ်ကုံထိမှာအဝိဇ္ဇာသင်္ခါရဆိုစွာကိုကိုတိုင်လေးမလဲလို့ကိုကိုတိုင်လေးကနေရရှေ့တိုက်ကတိစ္ဆာတရားကိုသိမှန်မှုမရှိပေနဲ့ကံသင်္ခါရနဲ့ကြေးရစခန်းလောနေကတည်းဆိုစွာတရားနာကြေးကြီးယုံမတန်တရားသိစ္ဆာမလို့ပါကိုကိုသူသူကလေးပြောခဲ့ဆောင်မှလေးရှိတဲ့ကံကောင်းလက်ရှိဘဝမှာလူနဲ့ဗြဟ္မာဖိတ်နေတဲ့အချိန်မှာကိုယ်လေးလူဖိတ်နေတဲ့အချိန်မှာပါဆိုပါပဲ။ဒီလူဖိတ်နေတဲ့မှာပါဆိုတာရှေ့အတိတ်ကံကောင်းဆိုလည်းကောင်းအတိတ်ကံဟာခန္ဓာဖိတ်ကုန်းနဲ့တွေ့ကြည်သင်္ခါရဆိုစွာကိုကိုယ်ကိုယ်ကိုအခုတရားနာတွေ့ကြည်သိရမလား။ရဲ့သင်္ခါရဟာလေအတူလက်အောင်မှာရှိလေလို့ခေကအဝိဇ္ဇာလက်အောင်တယ်အဝိဇ္ဇာလက်အောင်ထင်မှာဆိုတာစာစကားကိုလိုက်တာတော့မဟုတ်
อาวิชาเล่าสุสวรรค์อุสุกีอาวิชาอีสบุตรบาวัยทากุเล่าสวรรค์ว่าพ่อแม่ป่าค่ะอำมังโวมาติเวอาวิชาวิชาสุสวรรค์อำมังโวติเป็นยาวกว่าอาวิชาอาสุสวรรค์อำมังโวมาติอำมังโวมาติเกจาติเนลีโลเมงเกพระคุณเสียเนสิกุตุอากุตุโกตีลุลาสวาเวโลอธิปิถะไปกูขันธากะลิไม่ตีหนีมะไรชิบวากะกุตุกองโลลุเพ่เนเยกุตุตีลุลาเฮสวาโดอคระตุกุมิ่พ่มะโลไลดาอมันมะตีขะกะเยอมันโวมะตีขะเรอวิสสะตติกังกุตุตังขะระโดชีบิเกวิสุปันมาลูเยโลขอยวิญญาณนรกตะละนะภัตตะเวทนาป้องเกโกตะนาถะตัวเนนานรกโกโตตีละยานานรกโกตีเกถ้าโดมะโหไวสาปล่อยผู้ด้วยลันสะสอเวเดนานรกโกไม่ตีขะสุเกไวสาปล่อยผู้ด้วยลันสากะเปี่ยงตัวติเลยพระราตนาเนี่ยกลมแย่กูก็ได้รู้กรีบีปฐมาเคยดูดียาเคยตาดียาเคยเอาแย่และชิขันตาตีนายรู้ลบไปมากราภูเบเนี่ยนี่เรียกขันตาตีเลยอันยากดีกว่าพงศ์โปรนี่จะสักมิวเนี่ยโรกีนักโรนมุ่งอันเลยนะยังเราและชิขันตามาตะกันนามาอำมังโกติขွယ်ရတယ်ဆိုတော့အတိတ်ပြဟာပေါ်ပါတယ်နာယုတ်ပဲလက်ရှိခံတာဇာလောဘုဂေဝိညာဏဟောသာလာရဲ့နာဖိုက်တာဝေဒနာဆိုဆိုနာယုတ်ပဲလာဇာအတိတ်ပင်နဲ့တရကိုကောက်ပင်လေးဝိညာဏဆိုဆိုတိတ်တိတ်ထိတော်တော့နာတရပါนานรุสุเวสกามานานกะหมัชไสไถโตกองนานตระบะรุกะโสเลชิขันตาลีเวนานตะลายตนะอายตนะขอบวะอายตนะขอบวะสุสวาเมสีนานาชาโกไสอุคไทเมเรขันตามาชิเมสีนานาชาโกกะรุตระก็ใส่กันนั่นจ้าอกุลลุเสมาเอ๋ทีนี้ก็ลาลาพี่ก็ไฟตาไฟตาสุสมาอกุพงนี้อลันเนี่ยดาธรรมะเนี่ยตะเนเรนาเนี่ยอลันโกโปเลกิณกะก็เลยสุเวอติเสกิโปล่ะงั้นดาติไฟตาบาดีหาติอกุมัสสาไม่ออกมุ่งละก็เลยไม่เพ่นนี่สุเวก็เลยตีเลยก็เลยตีเลยมีสิ่งไหนสูริมเลยเมย์ตีเลยเป็นลาสาวยังก็เลสิขันธามาเกี่ยพัฒนานานจะรับอ่ะเป็นก็ลาบีสูริสิทธิมาก้องมาก้องวันนี้วันสาสูริเวทนาโดลาสาวไปเป็นลาสาวโอ้พลิสาวเวทนาเวทนาก็รู้นานเทมาคุยดันชากินานเทปาละเอกาวิญญาณก็สะเวทนาที่สวยงาลุงสังทัศวะโกขันธาเมืองกวนกากวนตะกุมาเกลิกนายอุปปุณิและชิขันธามาเลยหูมติดาขันโลกะมิวมิวมติดาโลกะโรปเรตุยเวบีนิคัศวะโกตุวิปิณีเลยဆိုတဲ့စကားအသိတွေကိုပေါ်အောင်ပေါ်ပြလို့ငါလို့သိချင်ငယ်သိဖို့သူလို့ဆိုချင်ငယ်ဆိုဖို့ပုဂ္ဂိုလ်တရားအသက်လိုက်ပါလို့သိချင်ငယ်သိဖို့ရပန်အမျိုးမျိုးအဖုံဖုံသိနေစွာကိုตุวิရေအသိလို့ခေါ်ပါရဲ့အခုသိကြည့်လေနာနေဟုတ်ပြီဆိုစွာသလုံးတည်းလာဖြစ်တယ်မင်းတိုင်းလေးနာနေရောကာတိုင်းလေးနာနေရောสาดังนี้นานแล้วนานดังนี้ลกดังดังนี้นานแล้วสังสาดังนี้สวาหีเลยตัวเกอย่าไปสุบะอจุยไปสุบะอจุยดีๆมา
因为我阿龙今年个时候，别说办就是为了我嘛，阿咪我嘛不理他，你你人家你老可以拉个老粉丝到的，那比例体，每比嘛比例体个，别说办就留守的留守办今年个时候，人家阿咪阿比啊，大家今年收个，每比嘛比例体大嘛个，明年代、今年代、明年代、三到年代。老干你带干对你带哈，嘛地怎么样？别说反对蓬莱，也别说反嘛，咋分你哩？老难为了，老难为分你。第一个，老难为是阿婆，因老难咱们西卡的，俺路可是俺们西，都路都是俺们西，包括大家话阿在西话来把路，有啥跟啥来们西。一般都是没加的，人们说这老难没细节，我还个表嘞。然后讲内容大内吧，都呼噜呼噜嘛的呀。你一了，你一了咋呼噜呼噜扩张起？老难你呢？扩张呼噜嘛的呀？对不对？都呼噜扩张嘛的呀？你看，这老难一直把我他写过。娘奶在问路，家家那那对比说的，那帮我满路而来，那个两那不住谁，满崩，个两那不住谁，那，那那个两那不住谁，说说啦，阿苗个，路比说，地拉少别说，和地谁说，没打破说，一帮农民说过，都多讲为个两那不住谁，说多嘞，天天明明个两那不住谁，好吧。他过哪里啊？过，也没有那那那啥么罗嘞？格来那不都是生活过个？这个过哪通比个？这个过对面过啥来过了？这个过哪通比？这个过对面那比嘛？格来那不都是说的生活过个？他不包了。你看格来那不都是说的生地？老难过对面的生活对比出来的。因为我们这个啊，陆地拉不地没大些呢，高门古多些呢，哎，陆路口的看啥啊，刘家多大配咖啡，陆配咖啡，马拉配咖啡，把那拉的，因啊，陆地拉不地没大呢，罗罗娃多大，摩哈曼马拉呢拉那个，啊，陆中那个高门中呢，开口格拉拉不都成熟的嘞，啊，苗不罗啊，啥不个，马巴罗那里啊不。国外的每那个百分比你来说的，你看的阿苗哥，这个格里安娜生过，老婆是说嫁过第二个，哎，老难第二个，老难过第三呢，老难退步，哎，退了你的说他不我给的，这还都卡的。五年那个，咱来那拍照回来呢，啥东不？啥东嘛？五年那个，咱来那拍照回来呢。看他动手的，我朋友们没人带，万一问他是不是啦？哎，一下五年干的路会在哪里跑呢？高站的，万一问他是呢？南站的，万一问他，怎么都还忘了还？哎，南站、沙站、老干站、干对站，这个每个高站、南站、沙站都对路跑呢，阿说，你看他分你说过，我。大概从我看看呢，哪里红路菩萨个出来？生死嘛了，没个富贵没希望了，高个富贵没希望了，难个富贵嘞没希望了，啥老的老根个富贵嘞没希望了，干个对个富贵没希望，啥心里说的？老难费的，老难别的，老难费的，老难别的。一般不信的，一般信的啊，我国家古高楼低的，然后我年内去比的，但一路一般没破啊，没落了，没拉没拉的，年去破呢，大华龙、大内龙、大罗龙、大南安龙、大格巴龙，都是这种，啊，路一般不难分的，那个一般好难分的，晓得不？我好难分的都。现在我给你的，没弄嘛？
ရဲ့ရုံးငန်းဖိနေတဲ့အစုပေါင်းဟိုအာဂုံတော်ကနဲ့ဆိုခေါက်စုရှိတယ်နော်မျက်စိနဲ့ပိုက်တဲ့တေတစုနာနဲ့ပိုက်တဲ့တေတစုနှာခေါင်းနဲ့ပိုက်တဲ့တေတစုခြေနဲ့ပိုက်တဲ့တေတစုကိုယ်နဲ့ပိုက်တဲ့တေတစုစိတ်နဲ့ပိုက်တဲ့တေတစုဇာနစုရှိနေတယ်အင်းဟိုအာဂုံတော်ကတက်ရှင်နဲ့မှာဥမ္မာဖိနေတာပြုတ်သွားအဲ့မျက်စိနဲ့ပတ်သက်တဲ့တစုကိုမလဲလေလို့ဟောတာသုံးလိုက်တရား။နားနဲ့ပတ်သက်တဲ့အစုကိုကြားခါကြားရယ်။သီခဖဲလ်ခါရယ်။နှာခေါင်းနဲ့ပတ်သက်တဲ့အစုကိုကြားခေနာရယ်။ခြေနဲ့ပတ်သက်တဲ့အစုကိုကြားခေစာရယ်။ကိုယ်နဲ့ပတ်သက်တဲ့ပုစုကိုလောက်ကင်ရယ်။စိတ်နဲ့ပတ်သက်တဲ့အစုကိုကြားခေတန်တိရယ်။ဒီကေမလဲရီကားရဲနာရီစားရီလောက်ပင်ရီကံတွေးရီစားကိုစီလို့အတွင်းကြကြဟောသံဘောဓလို့ခေါ်ရဲထိုးထွင်းလို့တီးကြတက်ဆက်ကုန်းနိုင်ပြီဆိုရဲထိုးထွင်းလို့ဆိုအောက်ကိုနှိပ်လို့ပြည့်လေအဆုံးစွန်တင်းနှိပ်ကြဘုံနဲ့ဖိတ်ပြင်းနေဆိုရဲညာကိုဖိတ်ပြက်အဆိုင်ပြီးရှိတယ်နာမဆော်ဖရာဟိုးရဲတရားစကားတို့နဲ့တောက်ပြီးကသူဟိုးလို့ကတီးနေရဆိုဟိုသဗ္ဗေသင်္ခါရအနိစ္စသင်္ခါရအထက်မှာဒီကုန်းနာဟာသင်္ခါရမဟုတ်လားအဲရာစာသေးလားကိုယ်ခန္ဓာမှာလားမလင်တိုင်းမှာသဗ္ဗေသင်္ခါရအနိစ္စကြောတိုင်းမှာသဗ္ဗေသင်္ခါရအနိစ္စနံတိုင်းမှာသဗ္ဗေသင်္ခါရအနိစ္စကြောတိုင်းမှာသဗ္ဗေသင်္ခါရအနိစ္စစောတိုင်းမှာအဲလောကိုင်းတိုင်းမှာသဗ္ဗေသင်္ခါရအနိစ္စကံစီတွေးတော့တိတ်မှာအဲဒီသင်္ခါရအနိစ္စပဲရှိသင်္ခါရဆိုစွာကရောနံတိသင်္ခါရသင်္ခေါ့ဒါမှငါကူမပါပါပုပ်ပေါ်တတ်တော့မရှိပါအသက်လိုက်ကမရှိပါဒီသဘောဟာတကယ်ထင်ရှားရှိနေရဟကိုသာလေသဘာဝလားထင်ထင်ရှားရှားဘာဝဖိတ်ပေါ်နေတယ်သာဘာဝဘဝသုံးလဲပြုတ်ကသဘာဝရဘဝသုံးဆိုမှာသဘာဝလို့ပြုတ်သဘာဝဆိုရင်ထင်ထင်ရှားရှားကိုဖိတ်ပေါ်နေနာထင်ထင်ရှားရှားဖိတ်ပေါ်နေဆိုမှာလေအကောင်းအကျိုးမလားအမလဲဆိုတာအကောင်းမြင်သိစိတ်ကအကျိုးနာကြောဆိုတာအကောင်းကြောသိစိတ်ကနာဆိုတာအကောင်နံတိစိတ်ကအဲစွာစွာကအကောင်စွာတိစိတ်ကအကျိုးလုံစွာကအကောင်လုံတိစိတ်ကတန်စွာကအကောင်တန်တိစိတ်ကအကျိုးဒီဖြစ်ဖြစ်နေလားအရှင်ပဋိစ္စသမုပ္ပါယအကောင်ကပဋိစ္စသမုပ္ပါဒအကျိုးကပဋိစ္စသမုပ္ပါဒငါသူရှိလက္ခဏာဇာနဲ့စာအဲအကောင်နဲ့အကျိုးပါဠိနဲ့ပြုတ်ကေပဋိစ္စသမုပ္ပါဒပဋိစ္စသမုပ္ပန္နအကလုံးအကျိုးနာအကလုံးအကျိုးပဲရှိနေတယ်။ဒီပိုင်းအကလုံးအကျိုးပဲရှိနေစွာကိုသိလာကေအကလုံးကိုသိရိညာပေါ်မပေါ်အကျိုးကိုသိရိညာပေါ်ပါဘူး။အဲဝိဇ္ဇာဟောက်ရည်ပဋိစ္စသမုပ္ပါဒညာနာပဋိစ္စသမုပ္ပန္နညာနာနော်ဒီကိတာခန္ဓာဟာငါသူလားတက်တက်ကုံကြူလားဘလောက်ကာလာရလေးဆိုပြီးအဲဒီ25နှစ်ရှိသူ25နှစ်တိုင်တယ်ဘုရားကမှာနော်ငါစီရှိသူငါစီတိုင်တယ်80ရှိသူ80တိုင်တယ်ညာရေလောက်ကာနေရည်တော်ရေလောက်ကာနေဟာမှာအခု25နှစ်မှာမှကိုတိလာခင်24နှစ်ဟာအဝိဇ္ဇာနဲ့ဥဒ္ဓကောမှုရှိသူရှိခါရဲ့သို့တော်လေကုံကြောပဲမသိခါကုံကြောမသိခါဆိုတိတံခါလားဆိုဘယ်လိုသိတယ်အရင်ကကုသိုလ်ကံကြောင့်အခုလူဖိတ်တယ်ရပိုင်းသိနေတာယဟဟာကအများသိဟာသာဤတပေသာသာဝကသိပုံမဟုတ်ပါနော်အဲယံကောင်းသာဤတပေသာသာဝကသိပုံတုတဝါဟိယသာဝကောစာနဲ့ပြုတ်ပဲပေါ့သုတဝါအကရမေရှိသောအရိယသာဝကောအရိယတပိသတိဒါပင်တိလေးဆိုတက်ဆက်ကြုံကြူပဲနော်ဒီကအခု25နှိမ့်မှာမှလာတိရေဆိုအခု24နှိမ့်တမဟာ25နှိမ့်တဲ့နေရာကွာ
ลิสิกูเนี่ยแต่มาหางอสิเต็มเนี่ยดิในได้ข้าวสิกูเนี่ยแต่มาหาคนละสิเต็มเนี่ยข้าวสิกูเนี่ยในในกูก็ไม่ตีค่ะคนละสิเต็มสามาลาตีกิดีตระกูมันลาลุตีละนาลุตีละเอ้ยข้ามากูขันทามาจ้าเอาละลีกิกิเอ้ยเอาละเอ้ยตาตันลายตุตาวะที่ยาตาโอโก้แล้วก็ปฏิฆาสมุปปะอะกล้องโกตีริญญาแล้วอโจโกตีริญญาแล้วก็อวิชชาคุมละวิชชาละเอ้วิชชาญาติอันนี้อีกทีวิชชาญาติโกอะกุ55คู่ในพุทธะพุงสาลุโปรหันใน55คู่ในตังคุลาสัง6แห่ดิ6แห่ก็อะกุติติชีโกเกลิกสวนเมนเลิกสวนเนโคมวยละกะเปนปาสวาติโกแปลนคลิกิตอกช่องเลยล่ะเอมะลิอะกงจุละสวาเปดิหาโกมเลนสวาเนนอกกะสวาโกนอกกะสวาลำเลยดิหาโกมเลนสวาเนแห่ผ่านเฟซบุ๊กสวาโกตอกช่องเลยล่ะนะอีกิไปสุปันมาเมษิป้วนเกนอกโกเกลโลเลไหโอนาไกโกเกลโลเลียสาเนปอติโกเกลโลเลียเวอนาไกโกเกลโลเลียจาเฟโลเลสุเมสิปွင့်ละโลล่ะนี่เกอติมาก็งาตูห่อล่ะปกโกตัตวะก็อเสสีวะไล่ป่าอนาไกมาก็งาตูล่ะห่อล่ะนะปกโกตัตวะบ่อเสไล่ป่าก็ลุงแน่ปรามาก็ลาจาရှိတယ်ဇာလာပေါ့ငေးဥနာဖိပြပြလာဟုတ်တယ်လာစရာရှိတယ်နော်ဒီတော့အတိတ်ပိဿုပ္ပံအနာဂတ်ပိဿုပ္ပံအတိတ်အနာဂတ်ကာလကုမမှာပိဿုပ္ပံမှာကြာကြာနာနာမလင်လောက်ကြီးသူ့ကိုညံပါလာနော်ဝိပဿနာညံကြီးကောင်းကျိုးမလင်လေညံအဝိဇ္ဇာဤပတိရှိမျိုးထင်းမှာအကောင်းကိုမတိမမဲရညံတို့မမဲဟာတို့ပါပါရဲ့အကောင်းကိုမတိမမဲတက်စွာလေးအဝိဇ္ဇာအကျိုးကိုမတိမမဲတက်စွာလေးအခုရအဝိဇ္ဇာကဖြစ်လာရဲ့လွိုက်လာသွားနော်ဒီပိုင်လွိုက်လာတဲ့အခါပိဿုပ္ပံတည်တည်မှာအကောင်းရှင်မဲစွာနဲ့အတိတ်ကိုလေးမှန်လို့တိလစွာပြီးအနွားရညာနာသာသပြီးပြီလာ။ဩဒီပိဿုပ္ပံပုံစံပြီးအတိတ်မှလေဒီပဲပြီးရှိခဲ့တယ်။လွေလာမှလာ။ပိဿုပ္ပံမှာအကောင်းကျိုးမင်းနေနော်။ပိဿုပ္ပံမှာအကောင်းကျိုးမင်းနေကြီးအတိတ်မှလေဒီပုံစံပြီးရှိခဲ့တယ်။ဒီပိုင်းတော့မင်းလာစွာတီလွေလာတို့ဒီမောင်မှန်လာ။အဲလွေလာမှလာဆိုရင်စကားဆိုင်လာလို့လို့ရလားမှန်လားအဲအသိကလေးမှန်လားမလားအနာကမလေးဒီပုံလာဖို့လို့ဆိုရေလို့ရလားမှန်လားတောက်ဆောက်ကြဖိလားအဲရခဲ့ကိုမျက်စိမှန်ပါရဲ့အေးပြီးလိုက်ရဲ့ဒီပိုင်မျက်စိမှန်လောက်ကြီးလားဒီပိဿုပ္ပံမှာမျက်စိမှန်စွာဒီငါငါဟာလို့ခေါ်ရဲတဏ္ဏမာနဒိဋ္ဌိล้วนนี่ลุละกว่านี่ลุละไปสุปันมาตะนามานะทิฏฐิกว่านี่บีสุกิอมันใต้ละเมละไปสุปันมาตะนามานะทิฏฐิกว่าพ่ออตวยติญาโลลิสุกิตะกะโกอะเยนาไล่เตนาภิเกณลุงตวนไล่เตนะณลุงตวนไล่เมยไอญาละพุงิโปยตะกะโกอัมเมกริအနုဒ္ဒမလျောငြိမ်သောတရားဘုဒ္ဓပတိမနဲ့လျောငြိမ်သောတရားစာစကားရသောတာပတိမကိုကျေစုပြုနေတရားတခြားလျောငြိမ်သောတရားပြုနေဘဝစကားနဲ့ပြုကေသောတာပန်ဖိုက်နေအောင်ကျေစုပြုနေအပိနာသောတာပန်ဖိုက်နေအောင်ကျေစုပြုနေအပိကိုအနုဒ္ဒမနာရဲ့အနုဒ္ဓမဟာအခုခန္ဓာကိုယ်ထဲမှာပေါ်မပေါ်အဲရဲ့ဆောင်အနုဒ္ဓမကိုရဲ့အနုဒ္ဓမကိုကျင့်ပါလာ
ปฏิบัติสุดเจ้าอันนู้นธรรมะก็เจ้ามาสุขาก็ว่าน้าทองนี่คงแน่เจ้ามาปีเป็นเองน้าทองตียามไหนตีบีกี้ยังตีเลยตีกูจามาทุ่งชาอะไรสิเออขันธามาสุขามาเมรีขาสติเลพีทุ่งชาก็เลยขาสติเลพีกี้ทุ่งชาอะไรสติเนี่ยไม่ชัวนานเลยค่ะสาธาวเดค่ะลูกเลยค่ะกันสีด้วยด้วยค่ะตัดที่ชาลูกตัดที่เล็กที่ฟิลเกอโลซงกูต้องเอาตัดที่เล็กนี่อันดับไปก่อนตัวตัวข้าจีไม่รู้นะยังที่ฮันดีอนุดมาเจนทุ่มาตัวตาการพิกองเลยปานีเลยตาการดังนะพิกองเลยปานีเลยอันนากันพิกองเลยปานีเลยอาหารพิกงลีปานะเจนสังอามาชิมชิบีเจนสังอามาชิสวาโกชาชิตุชาสวาพระชิตุก็พระชิตุพระตระก็นาทองตุตะโบปะกุมะนั่นลุงตัวตุมาดีเจนสังดีลวะพระตระก็ตะคาเลนนามะทองโกไซเทนได้โกลุงเนโซเกดีลังโกตีโกแทบไปเลยยังต้องพระละเทศกาเบพระสักการะนำท้องโลกอายุติชาคุยปานเนี่ยปกติอเมริกาชิบายวิจารมาเอาชิบายอากูไปสอบบังคับมาเลยเดี๋ยวถ้าเราพระสักการะสุดเด็ดขันดันมโหสถโปรดโลสุกขันดันยังเอาบ่ขันดันยังเอาถ้าเราโกงมาหาข้ากี่กูเทเรียไปกองโนรากากองโนรากาที่รู้สิบีโลสวาทีโลกามาเกลี้ยงมันเล่นไหนนะมันเล่นบาลีไหมนะผมมาเข้าสากะตัวทุบผมเหี้ยกองลัวราคาสิบกว่ารู้สิบีโลละเยอะกองเยอะมันเยอะละกองดูฮะกองมีสบีละมันมาอย่างนี้กูกูก็เกลี้ยงตีไปตีสบีว่าสาลดหารุมามีอะไรเกลี้ยงอะไรที่จะว่ากูไม่ได้พูดกูไม่ได้ดีชูกีตุ้งยาเดี๋ยวข้าลงไว้ที่ดีฮะเดี๋ยวมาเลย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 วิพันธ์ลุล่าลุอะไรเด็กฮะกูกีกูนี่เนี่ยลายมากกว่าเขาคู่ลุยเอล่ะไม่ได้นี่เนาะมันไม่ได้กี่ก้าวเลยสูบีลายมากกว่านะยังก็ลายมากเขาคู่ไม่ลุยจับได้สูบีลายกูไม่ได้นี่เนาะยังลังกูมันนี่บีชูกีแปลงกูคลิกเลยตีอ่ะแต่หมดราตรีพงศ์เนี่ยยังสาวกเทบีกลัวนั่นสาวกเอ็งอุดรที่มาโหดสามเนี่ยกูมีสีป้วนอ่อนอายันลูกเลยนะมีสีป้วนอ่อนตัวอายันลูกอะไรกูอายันลูกอ่ะกูอายันลูกอ่ะกูอายันลูกเดี๋ยวสาวเลยมีสีป้วนตัวตุสิขึ้นมากูอายันลูกอ่ะไม่ใช่ว่าไม่ใช่ฟังพี่สาวกูไม่ใช่ฟังพี่ก็ตุ๊ดกับว่าเองตุ๊กันน่าทำเลยอ่ะบ่น่าทำตุ๊กสู้สู้เสียเลยอ่ะบ่เออขันเต็มปุ่นยาสาวยาสาวดันยานายาตัดทับรียาดิบรียาดิตาบ่สาวไม่ใช่ฟังสาวกูข้าสาวกีนะแต่เป็นไม่ใช่ฟังอะไรสาวกากูก็ไม่รู้อะไรกูเลยแปลงเกลือไรอากูกูเลยลำบากเลยข้าสาวมีอะไรไหมนะเออเมื่อที่พ่อเลี้ยงข้าดูเรื่องลำหัวเองยังยิ้มบีสุสวาโกตีจ้าเลยยังลำหัวเลี้ยงนี่สุสวามาอาเราอาตุยอามิวมิวเนี่ยเลี้ยงนี่สุสวาโกเลยไม่บาลีไหมเนาะอาเราตุยมิวมิวเนี่ยอาลูกอากายอามิวมิวเนี่ยอาปลูอโซอามิวมิวเนี่ยเอฟไปเลี้ยงเนี่ยโกอาลำหัวนี่ลูกตีอาโกตุกเอฟไปอามิมุ่งเรน่าအမေမွေးတွေမျက်စိနဲ့ကြည့်ကြည့်အကောင်ပဲအကောင်ပဲအကောင်ပဲပိုင်ကြည့်နာတကယ်ကြည့်ခါအာဒါမောင်းနေစွာပဲနာလက်ရှိခန္ဓာကိုယ်ကိုမဲလာလို့ရင်းချက်ကိုဇာကထောက်ပါလေဆိုပြီးပိစုတ်ပါအကောင်လို့ခေါ်ရင်တဏှာဥပါဒံကံဒီစကားကထောက်ပါတယ်ဒီဟာလမ်းမောတွေဝေးမဆော်ဖားထောက်ပါဆိုตัณหาอุปาทานกายนะเดี๋ยวจะเลยลำหมดดิเว้ยน่ะลำหมดดิเว้ยย
yang lama mak, akong semua pala, akong ni mai, asu asu perusahaan siya, nah, yang kau tena ubalan kanggu, jatih salo kota, lamai, temu dia tesa susua, ko belongan tu pun negri, boyu apa tegala, pebley apa tegala, aku amnya juga salo ki. Eh, boy, takkan ke? Ngapak limau ni ah, na? Ibu ini nak kiri, hey, alu malu ke? Salu boleh? Silo nak tunggu? Alu malu salu boleh? Tiram satu ke suap yang ko? Tukur tiram ni ah, tu mah lampai ni pun. Alu tukur ah tu kan lampai kalau nali, tiram tukur ah lampai kalau nali, berdi tukur, mesti ada tukur. Lahagora tu lampuan luna ni, sublo pelajar, kuto ta lampuan, apa luna ni? Eh ha, nala mu presunya lah. Kumui lo nasengan esire kalat tu ema, kosa pun nala lilo plantik de, dihabe. Lagi kan nama, kumum lo ke salupule. Eh ha, tak salah lampuan ni lah. Ngasih siya. Kamu malu ke jalur boleh lampai ni? Kalau sesi-sesi dikhani ni ya, kamu malu ke asal boleh lampai ni? Ya sebab kalau nampak tu loko loko, kau ni lah, kamu malu ke asal boleh? Aku tu loko la, ayah saya ni lah. Lihat tu longan si cua dia berpuluh ni lah. Eh, tu aku malu ke? Tu dia mahu aku malu ke? Yang halal dia tu dia. Alilango, mati lah. Nah, ya kah? Jadi selama ini tanya juga, aku tu tu pita ya bo. Lulu de loko eh, asasi de kamu, lulu pala eh, tila pala eh, pedi pala eh, maita pala eh, lulu tila pedi maita lo tini suati dah rumah dah ati main lah, ati gong lah. Ati main la, ati gong la. Eh, ati gong. Ati malu sulam ya. Na? Malu lo masuklah ini. Malu lo suki, kau alu lo ni lo. Na kau tak ada pasukan yang topel di benda. Eh, songkis yang ini. Asam berjaya. Kau tak ada lo alu lo lagi. Bila sahaja lagi, pedi sahaja, macam apa lagi. Ya kau malu suki. Kone thaydu, khen lao, shi lu di o lung tu. Ta lo ka lung mao ne ne pae lai. Mao le amma mao swa ha. Toto le bruk ne lehmam lehmam khanai. Tha bhi te ka di hai. Wain bhi te ka bhi hai. Na? Yadana yan atayi khai ka loay ong cha lo ako. Eh, saka shi loay ji. Da akong. Na? Akong. Ya, akong go, akong lo tibi lo lagi kantai ya ga. Ya, akong lo tini lo lo kantai ke. Kama bawa pisi ya? Eh, api gua lo se. Jadi le, nak bawa lo se tim nanti. Yang aku kuka pisang tian ni le, akong. Ni, amnya sunnah kiri, tu dorong tangan ni kiri. Makong lah tu. Kong do kong ya, api pe kong ni. Kata, di perkara ini tuan yang wei kongkeli mai. Aku alolong ni suka, apika luang long ni suka. Memang kongkeli luar tila ni, apika luar puha gua mesti. Kau tila ni hamnya mana? Eh, ya sini kongkeli suka, dah na pala eh lah. Yang kong suka gua suri, ubah dah pala eh lah. Yang suri atau kong kan suka, tak ada sokan bi pala eh lah. Tengok tanah pesia, ubadana, ubadana pesia, bawa, bawa pesia, zati, sebagai munti, ma, titi, ti, kot, ti, dua engkau, kot, tiga suami. Belum kena sebagai, lemkan yang pelai, kot, ti, dua engkau, kot, tunggu soal. Okey, bo, aku buatkan tipum lagi. Kalau mana, tiada boleh. Kini dia nak buat apa, lupa, mesti jalan. Nafai, Brahma Fai, jadi
ဒီသီစွာပြီးတခါသူတူပြီးစွာလာကိုတူပြီးလာအဲ့ကံနဲ့တူရခိုင်ရဲ့ညာကိုမမြင်တတ်ခါတသက်လုံးမင်းပြီးကပဲပြီးပြီးထိမမြင်တတ်ခါမမြင်တတ်ခါဟာဇာကောင်းလေးလို့မင်းကြီးအဖေမပြိနိုင်လားဇာကောင်းမမြင်တတ်ပါလေအဲတခါမနာတတ်ဆိုတခါနာဖို့အတွက်ကိုကတခါဟုတ်သူဆရာကိုဟာကော နော်တရားဟုတ်သူဆရာအတူပါလေဆရာပါဘုရားကြီးရေကဂါမဝန်နေဖုန်မီမဟိုလူမအီဒီမြောက်ကိုမကြေကြေနော်တရားကဟောတာပေါ့တရားကလာကြပေါ့တရားဆိုတာဒီလင်းနေပုံကိုပလာတတ်တည်သူဖုန်မီမမဟုတ်ဒီပါပါဠိတော်ပြောတတ်မလဲကမ္မဘောပစ္စယာဇာတိယအတန်ကိုနောက်ထောင်ကြည့်ကံကောင်းကိုပြဖို့ဝင်နော် ရင်အပန်းနောက်ထောင်ကြည့်ကြီးအာသာဖရာပဲသူကကိုကမဟုတ်တခါသကမနကရပါဠိကလို့ကိုမလည်းလောက်ပြီဆိုကြလေဖရာဟောစွာသူနားလေခါရဖုန်ညာနားလေကလို့နားလေလောက်ပြီဆိုလေဖရာဟောစွာသူနားလေလာနောက်လူတယောက်အယုံဆုံးကလောက်ဆိုလူကလေပါဠိကလို့သဘောပေါက်လို့သိသူနိဖရာဟောကိုနားလေလာရနော်ရင်ကောင်ရင်ဟောလေတခါရှိကို ဟိုပြီးတဲ့အနေအထားအမူအရာရှိရဟဘုရားသာသနာရှိနေတယ်။ဒီဖရာဆိုစွာဒီတရားကိုပြောစွာပဲ။နော်။ယံတရားကိုကမကြောက်ခဲ့တဲ့သက်လုံးပြီးအောင်ကြိုးစားတယ်တဏှာဥပါဒံကိုင်းပြီးအောင်ကြိုးစားစွာပြီးခါပြီးနေအတော့ရောက်တဲ့ဇာတိဇာမနာနဲ့ဒီပိုင်းလာခဲ့တူတိဘလောင်းများရလေ။ ကိုအိမ်မှာကိုရောရှိစွာဟာအလွန်ဆုံး900ရောက်စေရောက်ပါရဲ့အိမ်မှာဒီလခလူဒီဘလောက်ရှိနေဒီသူများလေလာကြံသူကနေနော်ဟောကောင်ရင်ရှိရှိတိကြည့်ပြီးကိုကိုကိုစင်ကြတဲ့မှာရေကိုကိုကိုတုံးတတ်တဲ့မှာရေငါတို့အရင်ဘွားကဒီပြီးလက်ရှိပိစုပန်မှာရောက်နေရ လက်ရှိပိစုပန်ကမွင့်တီမှတီတီတိစာနယ်ပုဂ္ဂိုလ်တဏှာဥပါဒံကံလန်းကိုရှောက်နေနေဆိုစွာမရင်သိပါတခါလာကြမလဲလို့ရတယ်ဒေလန်းကိုမရှောက်ပါလို့တခုပဲနေဖေလို့မလားနော်တခုပဲနေဖေလို့မလားတခါကိုမသိရလေတခုပိုင်းနေဖေလို့မလားညာရှောက်ပြီလားကောင်းငယ်လားမကောင်းငယ်လားရှောက်လာလေအခုကံဒေလန်းကိုဖေခိုက်ပြရဆိုကြ အလူမလုံးရလို့ရိုက်ပလေးရဖို့ဆိုလားပြည်သားမရှောက်သေးရလို့တောက်ပလေးရဖို့ဆိုလားအဲပတိမစင်မိတ်တောင်ပါလေဘယ်နည်းမဟုတ်တချို့ကရဟမသိလို့အိုးအလူလုတ်ကြီးနောက်ပိုင်းမှာသံတရာလေးကမလုံးကြီးရေကြီးအပိုင်းအကန်းကြောက်ကြီးတော့ဟုတ်တယ်လို့လို့ရတဏှာဥပါဒနာမှာကံပါဆိုတော့ဟုတ်တယ်လို့လို့ရမလဲတရားရည်မှတခါလေးဒုက္ခကြီးကြီးတာဖြစ်တယ် ဖိုင်နေမတာရပိုင်းဟာဒီလောကမှာအများကြီးရှိတယ်အနေနာမနာထောင်ကြည့်သေးရဲ့ဖိုင်နေမတာနော်ဖိုင်နေဆိုတာရဲ့အလူပြီးစွာတီတီလာဆောက်တေးစွာတီပတိစိတ်တော်စီမေတ္တာပို့စွာတီတို့ကိုဒီလုံငန်းကိုဖတ်စွာမဟုတ်နော်ရဲ့ပုံမှာအုတ်ဆုံးနေတဏှာဥပါဒံကိုဖတ်ယူစွာသဘောပေါက်ရမလားတဏှာဥပါဒံကိုဇာလုပ်တယ် အဲ့ဒီဖန်နေကြုံဖတ်လေဆိုကြီးဥဒကအလှူကိုပဲပန်စိတ်လိုက်ပြန်အလှူလုံးနေတယ်အလှူလုံးနေဆိုစွာကိုမူကမပါလားအဲအစားကပဲပြီးအလှူလုတ်တယ်ဆိုရင်အခုမှမလဲမုံကာမုံဒီကနာမုံစာတောင်မုံလောက်ကင်မုံစင်ကြမုံဒီဒီဟာတခါလာရောင်းနေတာနော် အဲ့အလှူလို့သီးလို့မတီးစီခဲ့ဇာတိလားဟုတ်အော်အလှူလို့ခေါ်နေတာဆိုပါပဲရောင်းနိုင်ဤအမူအရာတစ်ခုကိုအလှူလို့ခေါ်လိုက်ဆိုပါပဲငုတကဖုန်ခေါ်ရမှာလေရောင်းနိုင်ဤအမူအရာတစ်ခုကိုမလဲလို့ခေါ်ရသလိုရောင်းနိုင်ဤအဖိတ်ပြအမူအရာတစ်ခုကို
อัลลูโลกขออาสวาเบยะค่ะยะอัลลูเป็ดล่ะมติดัดติอวิชชาเป็ดล่ะเอมตังโกปิมวยอวิชชาเป็ดมะตนาอุปาทานเป็ดผู้อวิชชาไม่เป็ดเกยะกูกูเป็นท่าอยู่อวิชชาเนี่ยตนาเรขันอุปาทานนะอวิชชาไม่เป็ดเกตนาอุปาทานจั่นสุล่ะနော်တဏှာဥပါဒံလာပြီဆိုလေကံဟာဆက်ပြီးတော့ညောင်းတော့ဒီကံကိုကိုကညာနဲ့အလုံးလုံးတတ်ကြီးကံလာညာဖက်လာလာခန္ဓာကိုယ်နဲ့လုံးမဆောင်မှာတော့ကံဟာတိုးတိုးလေးဇာဥစည်းနေဇာပိုင်ပြီးရင်ညာကောင်းဉာဏ်ဖိတ်ကြလို့ပြီးရင်ညာအရင်ကကုသိုလ်လုပ်ကြတထည်ဖိတ်တယ်လို့ပြီးရင်ညာကပါလခဏဆိုပါ၏နော်သူတော်ကောင်းတရားနဲ့အရိယာတရားသူရလားကပါလခဏနော်မိုးနဲ့မလီလောက်အကွာရေးခဏလို့ဆိုစားစီနေပြီပိုင်စီနေပြီတပလင်းထင်းမှာထိကိုင်းနေကျန်တော့အလှလုပ်တယ်လို့လူကမလင်တော်လေးစိတ်ထားကိုင်းနေတယ်တော့သဘောပေါက်ရဲ့လားအလူတို့လုတ်တယ်စိတ်ထားတပလင်းထဲမှာထိထားတဲ့စီနဲ့ပြီးပိုင်တယ်အလူလုတ်တယ်တော့မနေစိတ်ထားကြပဲနော်အဲအပိုးကိုယ်လားအမှန်ကိုယ်နေလားအဲရဲ့တန်တရာကထွက်လန့်ရတာတို့မဟုတ်နော်အဝင်တန်တရာကထွက်လန့်ရဒီအဝိဇ္ဇာနိရောဓအဲသင်္ခါရနိရောဓကစပွေးသင်္ခါရဆိုအလူတွေပါဘောအဝိဇ္ဇာနိရောဓသင်္ခါရနိရောဓဝိညာဏနိရောဓနာမရူပနိရောဓသလနာနိရောဓဖလနိရောဓဝေနာနိရောဓဆဲ့လားထွက်လားအဲဇာကရှုံးနေလို့ထွက်သွားလေအဝိဇ္ဇာရှုံးနေတာသဘောပေါက်ရဲ့မလားအဝိဇ္ဇာရှုံးနေတာဆိုဆိုလေအာဒီကုသိုလ်ကောင်းမှုကံကောင်းလိမ္မာကားပါလို့ဤတော့စူတုံရှုပ်လားမလင်ရှုပ်လားမလင်ရှုပ်တယ်ဆိုစားနိဗ္ဗာန်မလင်လားတရမလင်လားဒါတရကုန်မယ်ဆိုတော့ငုံနံဖိတ်ပြဲဒါတရကုန်မယ်အရင်ကအလှူလွတ်မလင်အခုသာမလင်နေအာငုံနံဖိတ်ပြဲကြီးပဲသဘောပေါက်ရဲ့မလားအာငုံနံဖိတ်ပြဲကြီးပဲဒီဟိဒါလုံးနေလေသင်္ကန်းလူနေလေအဲအပုရှင်လေးမှန်နေရအတိကဝါအရင်ကဇာလုံးနေသင်္ကန်းလူနေလေသင်္ကန်းလူနေဒီဆိုစိတ်ဖြစ်မှလေငါလေးသင်္ကန်းသူကလို့ဝမ်းတလိုက်တယ်မရှိလားအဲသူတဏှာဥပါဒဝမ်းလဲရတယ်ဒါကြောင့်ဥဏ်ဖိတ်ပြက်ပြီးလို့လားမပြီးလို့လားအဲပြီးနေဆိုရင်တဏှာဥပါဒဇာဖြစ်နေအဲပြီးရင်ညာကတည်တိုင်းတည်တိုင်းခွာနေဒါလေးနိဗ္ဗာန်ကိုသိနေလို့ควาสวามဟုတ်ล่ะဖိတ်แยกကိုသိနေလို့ควาနေสวาတတင်ကမควาล่ะควาပါဘူးเอกพูอย่างก็ปรุพูควาได้พูหลูนะควาเกควาเลยอะคันสวาอีควาเวลาไปดิเอควาเลยสุสะสาขอเลยเออဖိတ်แยกมั้ยสวาเวควาสวาอีนะစိတ်ပြဲမလင်လို့ခွာပြီဆိုကေအလှကိုလေးခွာကိအလှမပြီးတော့ခွာလားအတိမှန်နဲ့ခွာလားဒီမှာလမ်းကြဟိုရေးတီလာဆောက်တော့ခွာကိနော်တီလာဆောက်တယ်တီလာဆောက်တယ်ကြီးခွာလို့မလားလားအဲဒါတီလာလားစိတ်ပြဲဒုက္ခလားခွာကိရေဒီခါလောကစကားနဲ့ပြောပြီအလူလေးရှိရယ်အကွာလေးလာရယ်ပီလာလေးရှိရယ်အကွာလေးလာရယ်ပတိလေးရှိရယ်အကွာလေးလာရယ်မိတ္တာလေးရှိရယ်ဟာသူတော်ကောင်းတရားပါအရိယာတရားပါတခါတည်းထကြတယ်သဘောပေါက်ရဲ့မလားအဲရရှိပါနေဆိုကြတရားတော်မဟုတ်ခွာပြီးတပဲလာရယ်ပိုင်းခွာပြီးကတဏ္ဏမာနချုပ်ငင်းဆုံးအကျင့်ကိုးပေါက်မှာတခါတည်းတောက်ဆိုအောင်မင်းတိုင်းကတိုင်းနိုင်တိုင်းစားတော့တိုင်းလောက်ကင်တိုင်းက
กันด้วยได้นะเห็นลูกเป็นเล่นกันด้วยได้มาดิอลูเลปาละเรตีละก็ปดีไม่ด่าฌานสมาบัติอาหารที่บางเท่าไรนะจะเป็นเช่นไรกี่ดีอันนี้ถ้าที่อาลุงที่ญาติปานนี่เลยส่วนยังขมาเป็นส่วนปานตีเดียจะขาดที่สากิเวยังขาดจะขาดก็ตีเลยเนี่ยจะเป็นเนี่ยตีขังกาจะขาดตีหยังกาเมื่อกาตีสวากาตีสวาเดียอตีหาตักขาดีอบริบันตีลาสวาลาวิวัฒนาญาณเนี่ยตีเนี่ยวิวัฒนาญาณปออากรีโลแม่ญาณปอกเกอบริบันติปุริอนุธรรมสวดสวาโหอนุธรรมมาตีสวาโหมเรงเกตะเกธรรมอไสจาคาอไมบะปอกกันโหนะธรรมอไสจาคาจาไปละโหเอออไมบะปัดบาละยาอไมบะปัดบาละก็ปลันลุพลิบาสโลมาไผ่อ่ะโหมาไผ่เกอนุธรรมโกเจ้เลยตุติตะเตชาปลุกิธรรมะก็อ๋อเจ็ดนี่ซอเวยะกูชื่อก็สกธรรมานุธรรมะปฏิปะนะธรรมะก็เมลิดาอนุธรรมะก็วิปัตตนญาณวิปัตตนญาณเจ็ดเกษาก็พอมัญญาก็พออาตันนี่ว่าเยนะยังงอมโหสารโพธิ์ก็ไผ่เปญมั้ยไผ่เปญมุงเออไผ่เปญมั้ยไผ่เปญมุงสว่าก็วิปัตตนญาณอนุอะแกนหลอกกว่ากว่าไผ่เปญมั้ยสว่าก็อนุဖိတ်ပြဲမုန်းစွာကအရင်ဖိတ်ပြဲဆုံးဆိုကြီးဒါကဖိတ်ပြဲမယ်နေလားဆုံးလားဆုံးပါဘူးဆုံးစွာကနိရောဓရေဆုံးစွာဒါဆုံးလေဖိတ်ပြဲဆုံးစွာအခန္ဓာဆုံးနေရရေခန္ဓာဆုံးစွာကနိရောဓပြီးရင်ညာကမဲပါဒါကအမိတ်ပါပုတ်ဆက်လားရင်ကောင်ကျင်းဆိုင်အတိုင်းကျင်းလေဆိုစွာဖရာဤတပိသသာဝကမှာသာရှိပါရဲ့အခါမှာမရှိဆိုတာခိတ်ကျော်နဲ့ပြောကြလုံးဝလုံးဝမရှိနာရင်ကောင်လေးလေးစားစားတရောတတိနဲ့ဟိုကိုကံကောင်းလို့ဘုရားနဲ့လာတိဆိုပါဘယ်ဘုရားနဲ့လာတိကဘုရားစကားကိုနားထောင်ပြီးကိုအလုံးလုံးကြီးဒီနေ့မှာလည်းဆက်ဖန်ကားဖို့ဓမ္မကိုလည်းဓမ္မဆိုတာအနုဓမ္မလိမ့်နေဆိုကိုအနုဓမ္မလိမ့်နေလူဒီဒီနေ့ဓမ္မကိုမကားကလေးဆက်ဖန်ကားဖို့ကြောင်စေတဲ့အနုဓမ္မကဓမ္မဖက်ကိုလောက်တာကိုဟိုအရိယဖိတ်တယ်ဆိုတာအရိယဖိတ်ကိုဒီလန်းကလောက်ဒီအင်းလန်းကဒီနေ့အရိယမဖိတ်သင်းဆိုရင်လက်ဖန်ကဖိတ်ဖို့ရဲမဖိတ်ဆိုတော့လက်ဖန်မဖိတ်ကြတန်ဖက်ဖိတ်ဖို့ကိုယ်တို့ဒီဘဝမဖိတ်ကြနောက်ဘဝဖိတ်ဖို့နော်နောက်ဘဝမဖိတ်ပြီဆိုရင်သာသနာ့ဘက်မှာဖိတ်ဖို့နော်သာသနာ့ဘက်မှာမဖိတ်ပြီဆိုရင်သာသနာ့ဘက်မှာပြည့်စုံအောင်ဘုရားဖိတ်ဖို့သာသနာ့ဘာမှာပြည့်စုံအောင်ဘုရားလည်းမဖိနိုင်နိုင်အကောင်အမျိုးမျိုးဆိုတာကိုယ်မနဲ့တက်ဆောင်အောင်မဟုတ်ကိုအကောင်အမျိုးမျိုးကကိုယ်ကမဖိနိုင်သို့တော့ဒေလန်လာနေသာသနာ့ဘာမှာပြည့်စုံအောင်ဘုရားမဖိခါနောက်တစ်ပါးပွင့်လာပြန်ရအရိမိတ်တရားလို့နော်ရအရိမိတ်တရားဘောမှာကိင္ပေတရားကဟုတ်ဒါကိင္ပေနေရှိတိရင်ကောင်ဒီအလောက်ဟာကိုပါသူပါသဘောပေါက်တယ်သူလုံးတဲ့အရောတဘောတခန္ဓာစောဖို့နောင်နောက်တန်တရာမှာဘဝခန္ဓာနဲ့ကပြီးရဲနေလို့စောက်ဖို့ဆိုတော့ကအပတ်တကုတ်ကလို့စောက်အထုတ်လို့လုတ်ခဲ့ဆိုပါပဲနော်ကိုကြီးဟိုဒီကလွှဲဖို့အလုပ်ကလုတ်တဲ့မလုတ်တဲ့အဲလည်းလုတ်တဲ့ဆိုတော့နောင်မှလုတ်ဖို့လက်ဖန်မှလုတ်ဖို့တန်ဖဲမှလုတ်ဖို့မရွေးသင့်ပါဘုန်းကြီးပြောလို့ရှင်စကားကအရင်သိအောင်လုပ်သားကြားလို့လေသိအောင်လုပ်ပြီဆိုကြအလုံးများနေခါမလုပ်ရကလေးအလုံးအေးပြီဆိုကြပလန်ထိုင်စဉ်းစားကြည့်လိုက်မှန်လာပြီသက်သက်ဖိတ်ပြက်တကဒုက္ခကြီးပဲတရားရှိကိုမှန်ပြီနေကလေးတကဓမ္မတော့ဇာတိပါလေဆိုပြီသုတဝါအရိယမဖိတ်ပြီနေလေအရိယတပိဋိပါလာအရိယများဆိုကြဒုက္ခတခါလေးသူနဲ့ပါမှန်ပြီတော့ဟာဆိုင်သဘောပေါက်ရဲ့မလားအရှင်စီလို့တော်ကောင်းဆို